ມື້ນີ້ອາກາດໜາວພີ່ນ້ອງ ລົມ ລົມ ມືດຄຶ້ມເນາະ ຄືຝົນຊິຕົກ ເບິ່ງແດ່. ດຽວຊິພາເຂົ້າມາອັບເດດໄອ້ໝູໃນຄອກເນາະ ວ່າມີຈັກໂຕ ແລ້ວກໍເປັນຈັ່ງໃດແລ້ວເນາະ ຫຼັງຈາກທີ່ເຫິງແລ້ວພີ່ນ້ອງ ທີ່ບໍ່ໄດ້ອັບເດດເນາະ. ເອົ້າ ໝໍນີ້ຄືສ່ອງແທ້. ແຕ່ລະມື້ນະບໍ່ມີເວລາໄດ້ຢູ່ກັບໝູເລີຍພີ່ນ້ອງ ມີແຕ່ເວລາເກືອແລ້ວກໍໄປເນາະ. ບາງມື້ກໍອາບນ້ຳໃຫ້ຊີ້ນະ ບາງສອງມື້ຈະໄດ້ອາບນ້ຳໃຫ້ເທື່ອໜຶ່ງ. ມາເບິ່ງຄອກນີ້ກ່ອນ. ອັນນີ້ນາງອັນມັກມີ ຈັກອີ່ຫຍັງຕຳຕາເພິ່ນ ຕາໄຂ່. ໂອ້ ເອົາລູກອອກເບິດແລ້ວພີ່ນ້ອງ ຍັງເຫຼືອຕົວດຽວ ມັນເຈັບຂາ ຍັງ ກໍເລີຍໃຫ້ກິນນົມແມ່ຊະກ່ອນ. ຍັງບໍ່ໄດ້ເອົາອອກເນາະ ປະຢູ່ນຳແມ່ເລີຍຕົວດຽວ. ອັນນີ້ນາງອັນ ອີ່ຫຍັງວະ ນາງບຸນຫຼາຍ ລືມຊື່. ລູກອອກເບິດແລ້ວເນາະ ຍ້າຍໄປຢູ່ຄອກຜູ້ເບິດເລີຍ. ລໍສົມໃໝ່ ອັນນີ້ຢູ່ໃນລະຫວ່າງລໍສົມເນາະ. ສີດຢາຖ່າຍທ້ອງ ວິຕາມິນໃຫ້ລຽບຮ້ອຍ ລໍແຕ່ມື້ເພິ່ນຕິດສັດເນາະ ລໍໄປສົມ. ສ່ວນນາງເຮັງໆນີ້ກໍໄປສົມມາແລ້ວພີ່ນ້ອງ ຕິດແລ້ວໝູຕົວນີ້ ຕິດແລ້ວ. ຖ້າລຸ້ນວ່າຊິໄດ້ຈັກໂຕເນາະ ຕອນນີ້ຫາກະຕິດພີ່ນ້ອງ ຫາກະຊິມານໄດ້ເດືອນໜຶ່ງ ຫາກະຊິຄົບເດືອນເນາະ. ແລ້ວກະມາເບິ່ງໝູນ້ອຍພີ່ນ້ອງ 20 ໂຕ ໂຕນີ້ 19 ໂຕແມ. ອີກໂຕໜຶ່ງນະຢູ່ໃນຄອກນຳແມ່ເນາະ ເຈັບຂາ. ລວມແລ້ວນະ 20 ໂຕພີ່ນ້ອງ ໝູສອງແມ່ເດ້ລວມກັນ. ຂາຍພີ່ນ້ອງ ບໍ່ວ່າຊິຂາຍເນາະ ບໍ່ໄດ້ຂຸນເດີ ລອບນີ້ໄມ່ໄດ້ຂຸນເນາະ. ຂາຍໂຕລະພັນພີ່ນ້ອງ ຜູ້ໃດຢາກໄດ້ເນາະ ບ້ານໃກ້ ບ້ານເຂດໃກ້ເນາະ ໂຕລະພັນເນາະ. ມີແຕ່ໂຕງາມໆ ໝູສອງສາຍ ລູກໝູສອງສາຍເບິດ. ມີລູກຂອງແລນເລດກັບໄອ້ໄທເດນມາກເນາະ ປົນກັນ ມາເລືອກເອົາໄດ້ເນາະ. ຜູ້ໃດຢາກໄດ້ 10 ໂຕກໍມາເລືອກເອົາ ຜູ້ໃດຢາກໄດ້ 10 ກວ່າໂຕກໍມາເລືອກເອົາ ຢາກໄດ້ 20 ກໍເອົາໄປເບິດໂລດເນາະ. ໂຕລະພັນພີ່ນ້ອງ ບໍ່ແພງ ຖືວ່າລາຄານີ້ແມ່ນຖືກສຸດແລ້ວເນາະ ລາຄາໝູນ້ອຍຖືກສຸດເລີຍເນາະ. ບໍ່ເຄີຍຂາຍລາຄານີ້ຈັກເທື່ອ. ນີ້ເປັນລອບທີສອງທີ່ບອຍຂາຍໂຕລະພັນເນາະ. ລອບກ່ອນກໍໝູອີ່ແມ່ກໍຂາຍໂຕລະພັນ ມາໝູບອຍລອບນີ້ກໍຂາຍໂຕລະພັນພີ່ນ້ອງ. ໝູຂຸນກະໂລເທົ່າໃດ 31 32 ນີ້ແຫຼະ. ໝູຂຸນກະຖືກເນາະ ໝູນ້ອຍກະຖືກບາດນີ້. ຜູ້ລ້ຽງກະພໍຊື້ລ້ຽງຢູ່ພີ່ນ້ອງ ໂຕລະພັນໜຶ່ງເນາະ ມັນພໍຊື້. ແຕ່ເກົ່າມັນ 2000 ກວ່າ 2000 ໝູນ້ອຍເນາະ. ດຽວນີ້ເຫຼືອແຄ່ໂຕລະພັນພີ່ນ້ອງ. ຜູ້ໃດຢາກໄດ້ກະເນາະ ຕິດຕໍ່ບອຍໄດ້ ຫຼືວ່າຄອມເມັນບອກກະໄດ້ເນາະ. ໂຕລະພັນພີ່ນ້ອງ. ຄັນໂຕນ້ອຍກະຊິຫຼຸດໃຫ້ດອກ ຫຼຸດໃຫ້ຢູ່ເນາະ ຄັນມັນໂຕນ້ອຍບໍ່ສະເໝີຫັ້ນນະ ນ້ອຍກວ່າໝູຈັ່ງຊີ້ນະ ບໍ່ຂາຍໂຕລະພັນດອກ. ມາເບິ່ງເອົາເນາະ ຜູ້ໃດຢາກໄດ້ກະມາເບິ່ງເອົາພີ່ນ້ອງ. ມີແຕ່ງາມໆເດ້ ພ້ອມຍ້າຍແລ້ວເນາະ ພ້ອມຍ້າຍເບິດແລ້ວ. ມີແຕ່ໂຕໃຫຍ່ໆເລີຍ ບໍ່ວ່າຍັງເສຍດາຍເລີຍເນາະ. ຄັນວ່າບໍ່ຍາກເລື່ອງເຮັດເຮືອນເຮັດຊານ ຫຼືຫຍັງ ຍາກວົງຍາກວຽກນີ້ ກໍຄືຊິບໍ່ໄດ້ຂາຍ. ອັນນີ້ຍາກກໍເລີຍຊິຂາຍຊະເນາະ ແຕ່ລະມື້ກໍບໍ່ຄ່ອຍວ່າງ ຄ່ອຍວ່າງເລືອກເກືອໝູ ໝູແມ່ພັນກໍຫຼາຍໂຕ. ເພາະວ່າບອຍມີໝູຂຸນເດ້ ເຈັດໂຕເນາະ ມີໝູຂຸນລະເຈັດໂຕຢູ່ຄອກພຸ້ນເນາະ ກຳລັງໃຫຍ່. ໂອ້ຍເນາະ ມີແຕ່ໂຕງາມໆ ພີ່ນ້ອງ ເບິ່ງແດ່ ສະອອນເນາະ. ງາມສຸດໃນຄອກແລ້ວ ໝູລູກຊຸດນີ້ນະ ໃຫຍ່ໄວພ້ອມ ຫາກເອົາອອກນົມມາບໍ່ກີ່ມື້ໜຶ່ງ ເບິ່ງແດ່ ໃຫຍ່ເບິດແລ້ວພຸ້ນ. ເພື່ອ ຄັນແມ່ນຈອງໄວ້ກໍອີກມື້ສອງມື້ກໍມາເອົາໄດ້ ນີ້ກໍແຮ່ງຊິໃຫຍ່ໄວເນາະ. ໝູນ້ອຍມັນຊິເປັນປະເພດແບບວ່າໃຫຍ່ໄວພີ່ນ້ອງ ຜ່ານໄປມື້ໜຶ່ງນີ້ກໍບໍ່ຈື່ແລ້ວເນາະ. ມັນຊິໃຫຍ່ແບບໂດດໆຂຶ້ນໂລດ ມື້ລະໂລ 2 ໂລໂລດ. ງາມເນາະ. ນີ້ແຫຼະພີ່ນ້ອງເນາະ ຂາຍ ມື້ນີ້ມາອັບເດດເນາະ ລູກໝູ ຜູ້ໃດຢາກໄດ້ເນາະ ມາເອົາເລີຍ. ໂອ້ຍ ມີແຕ່ໂຕງາມໆ. ດຽວຊິສີດວິຕາມິນໃຫ້ເນາະ ຜູ້ໃດຊິມາເອົາ ມັນຊິສີດວິຕາມິນໃຫ້ອີກ ແຕ່ວ່າບໍ່ໃຫ້ສີດແລ້ວແຫຼະ ແຕ່ວ່າດຽວຊິສີດໃຫ້ອີກເນາະ ສີດວິຕາມິນຕື່ມໃຫ້ອີກ ຈັ່ງຊິຂາຍໃຫ້ຈັ່ງຊີ້ນະ. ເພື່ອຊິໄດ້ໝູນ້ອຍສ່ຳນີ້ບໍ່ແມ່ນງ່າຍເດ້ພີ່ນ້ອງເອີຍເນາະ ທັງເຮັດຄອດ ທັງທຳຄອດເນາະ ທັງທຳຄອດ ທັງດູແລ ທັງສີດວິຕາມິນ ທັງຫຍັງຫຼາຍຢ່າງເນາະ. ຕ້ອງດູແລດີໆ ຈັ່ງຊິໄດ້ເຫຼືອລອດມາຫຼາຍປານນີ້ເນາະ. ຄັນແມ່ນວ່າຖືກຊ່ວງໝູແພງໂຕ 2000 ນີ້ ໂອ້ ພີ່ນ້ອງ ບໍ່ໃຫ້ເວົ້າ ປີນີ້ບໍ່ໄດ້ເລື່ອງ ປີນີ້ໝູຖືກແຮງເນາະ. ປີນີ້ໄດ້ໝູນ້ອຍຫຼາຍ ຮອດລາຄາບໍ່ແພງ. ໂອ້ ມີແຕ່ໂຕໃຫຍ່ໆ ພີ່ນ້ອງ ນ້ຳໜັກປະມານ 10 ໂລນີ້ ປະມານ 10 ໂລນີ້ລະໝູ ໃຫຍ່ເນາະ. ໂອ້ ໄລ່ຫຍອກກັນຢູ່. ໝູແມ່ພັນບອຍກໍມີຫ້າແມ່ພີ່ນ້ອງ. ດຽວຊິພາໄປເບິ່ງເນາະວ່າໝູຂຸນບອຍເປັນແນວໃດເນາະ ໃຫຍ່ຮອດໃສແລ້ວເນາະ. ສ່ວນຫຼາຍບໍ່ໄດ້ຖ່າຍຄລິບໝູເຮົາແຕ່ເຫິງເນາະ ດຽວອັບເດດໃຫ້ເບິ່ງເນາະ. ຢູ່ຄອກພຸ້ນລະ ທາງໜ້າພຸ້ນລະເນາະ. ອຸດໆໆໆໆ ຮູ້ຢູ່ເດ້ພີ່ນ້ອງ ຮູ້ຄືແມ່ໝູໂຕແລນເລດ ແລນເລດນີ້ຮູ້ກວ່າໄທເດນມາກ. ແມ່ນີ້ນອນຮູ້ ແນວເປັນນຳແນວພັນມັນເດ້ພີ່ນ້ອງ. ແລນເລດນີ້ຮູ້ສຸດ ລ້ຽງລູກດີເນາະ ເປັນໝູທີ່ສະຫຼາດ ແລ້ວກໍຮູ້ຈັກຄວາມ ແລ້ວກໍບໍ່ດື້. ດຽວຊິພາໄປເບິ່ງໝູຂຸນພີ່ນ້ອງບາດນີ້ ກັບໝູແມ່ພັນບອຍພຸ້ນ. ນາງມີຕັງ ອັນນີ້ນາງມີຕັງພີ່ນ້ອງ ລໍສົມນີ້ ກຳລັງຊິຂຶ້ນເນາະ ກຳລັງຊິ ໃກ້ຊິໄດ້ເອົາໄປສົມແລ້ວລະພີ່ນ້ອງ. ດຽວລໍເບິ່ງວ່າຊິໄດ້ເອົາໄປສົມບໍ່ ເພາະວ່າຖ້າມານີ້ເກືອບເດືອນແລ້ວນີ້. ບອຍມົວແຕ່ຂຸນເພິ່ນ ຂຸນໄປຂຸນມາແລ້ວອ້ວນຂຶ້ນອ້ວນຂຶ້ນ ແລ້ວບໍ່ຢາກ ລືມວ່າເຈົ້າຂອງຕ້ອງໄດ້ສົມມັນເດ້ພີ່ນ້ອງ ລືມຂຶ້ນມາຊະງ່າຍ ກໍເລີຍບໍ່ໄດ້ສົມຈັກເທື່ອນີ້. ບອຍຕ້ອງໄດ້ໄປຫາຂີ້ໝູ ໝູເຖິກອັນນັ້ນອັນນີ້ມາອ່ອຍໃຫ້ ສີດຢາວິຕາມິນໃຫ້. ດຽວຖ້າເບິ່ງວ່າຊິຂຶ້ນບໍ່ໂຕນີ້. ໝູໂຕນີ້ນະໄປເອົາມື້ວານນີ້ເນາະ ມື້ວານມື້ຊືນນີ້ ສົມແລ້ວແຫຼະ. ຖ້າເບິ່ງວ່າຊິຕິດບໍ່. ອັນນີ້ນະແທ້ງລູກ ອັນນີ້ນະ ເອົາໄປສົມນີ້ຮອບທີສາມແລ້ວນີ້ ໝູໂຕນີ້ນະ. ອັນນີ້ເປັນຮອບທີສາມ ດຽວລໍຕິດຕາມເບິ່ງວ່າຊິຕິດບໍ່ເນາະ. ສອງເອື້ອຍນ້ອງຢູ່ແນວນີ້ແຫຼະ ຊຸມເພິ່ນແຕ່ລະມື້ນະພີ່ນ້ອງ. ບໍ່ຄ່ອຍເຕັມດອກສອງໂຕນີ້ ບໍ່ຄ່ອຍເຕັມປານໃດດອກສອງໂຕນີ້ພີ່ນ້ອງ. ໄດ້ມາຢູ່ນຳກັນຈັ່ງແມ່ນຄືສົມເພີ່ມ ສົມເພີ່ມຄັກມື້ນີ້. ມາເບິ່ງໝູຂຸນພີ່ນ້ອງ ນີ້ ອັນນີ້ຄືໝູຂຸນບອຍພີ່ນ້ອງ ສອງສາຍ ອ້ວນເບິດ ນອນຕະປຸບຕະປິບ ເຈັດໂຕພີ່ນ້ອງ. ເປື້ອນເນາະ ຄອກມັນແຄບ ມັນຮ້ອນ ເວລາມັນກິນອັນນີ້ຮ້ອນແລ້ວມັນກໍຂີ້ຍ່ຽວໃສ່ ແລ້ວມັນກໍນ້ຳອັນນີ້ ແລ້ວກໍຫຼິ້ນນ້ຳ. ບອຍອາບນ້ຳບາມື້ໃຫ້ ມື້ໃດຮ້ອນແຮງໆກໍອາບຄູ່ມື້ເນາະ ແຕ່ວ່າບໍ່ໄດ້ຖ່າຍຄລິບໃຫ້ເບິ່ງ ເພາະວ່າຟ້າວເກືອໝູ ແລ້ວຟ້າວອາບນ້ຳໃຫ້ໝູ ແລ້ວກໍຟ້າວໄປວຽກຈັ່ງຊີ້ນະ ແຕ່ລະມື້ ແປັບດຽວເປື້ອນໂລດ. ຄັນມື້ໃດອາກາດມັນຮ້ອນນີ້ແມ່ນເປື້ອນໂລດນະໝູ. ໃຫຍ່ເບິດເນາະ ອາ ອາຍຸນີ້ບໍ່ຈັກ ຈັກ ໜ້າຊິເກືອບຮອດ 2 ເດືອນ ຫຼື 2 ເດືອນນີ້ແຫຼະພີ່ນ້ອງ. ບໍ່ໄດ້ຂຽນໄວ້ ບໍ່ໄດ້ຈົດໄວ້ເລີຍ. ໝູຊຸດນີ້ເດົາເອົາ ກະເອົາເລີຍເນາະ. ສີດຢາວິຕາມິນກໍສີດໄປໂລດ ຢາຖ່າຍທ້ອງກໍສີດໃຫ້ໄປໂລດ ບໍ່ໄດ້ໄລ່ມື້ໄລ່ວັນຄືແຕ່ເກົ່າເນາະ. ກະເອົາ ຄ່າວໆເອົາ ບໍ່ ຂີ້ຄ້ານຈົດ ຂີ້ຄ້ານໄລ່ ບໍ່ໄດ້ເປະ ໝູບໍ່ຫຼາຍກໍເລີຍບໍ່ໄດ້ຈົດເນາະ. ເພາະວ່າໝູແມ່ພັນນີ້ກໍຍາກ ບໍ່ຄິດໃສ່ແຕ່ນຳແມ່ພັນເດ້ ເຮົາບໍ່ຈື່ແຕ່ແມ່ພັນຈັ່ງຊີ້ ກັບເລື່ອງການເຮັດເຮືອນເຮັດຊານອີ່ຫຍັງ ປວດຫົວຫຼາຍຢ່າງພີ່ນ້ອງເນາະ ປີນີ້. ແຕ່ວ່າໝູນີ້ບໍ່ໄດ້ຈົດມື້ໄວ້ວ່າຂຸນມື້ໃດວັນທີເທົ່າໃດເນາະ ບໍ່ໄດ້ໄລ່ມື້ເລີຍ ມີແຕ່ຂຸນໄປເລື້ອຍໆ ແລ້ວກໍກະເອົາ ກະເອົານ້ຳໜັກມັນ ແລ້ວກໍສີດຢາຖ່າຍທ້ອງ ວິຕາມິນອີ່ຫຍັງໃຫ້ນັ້ນນະ ບໍ່ໄດ້ເຮັດເປະໆເຄັ່ງຄັດຄືເກົ່າແລ້ວ. ນີ້ ເຈັດໂຕພີ່ນ້ອງ ສ່ວນຫຼາຍນີ້ມີແຕ່ໂຕແມ່ ໝູບໍ່ ໂຕເຖິກບໍ່ຫຼາຍເນາະ. ອັນນີ້ຄືໝູ ໂອ້ຍ ກ້າມເປັນມັດໆ ຫຼັງເປັນແປ້ນເບິດໂຕ. ຖ້າເບິ່ງຊິໄດ້ນ້ຳໜັກຈັກໂລພີ່ນ້ອງ. ຕອນນີ້ຫາກໍກິນຫົວອາຫານເບີ 2 ຍັງສອບໜຶ່ງເນາະ ຍັງບໍ່ຮອດເບີ 3 ເດ້ນີ້. ຫາກໍກິນໄປສອບໜຶ່ງເນາະ ຍັງເຫຼືອອີກສອບໜຶ່ງແໝ ຈັ່ງຊິຄົບໂຕລະສອງສອບ. ໂອ້ ງາມພີ່ນ້ອງ. ນີ້ແຫຼະໝູສອງສາຍນີ້ ຄວາມຕ່າງຂອງໝູສອງສາຍກັບສາມສາຍນີ້ ເບິ່ງໂລດ ເບິ່ງຄວາມອ້ວນຄວາມໃຫຍ່. ທີ່ຈິງມັນກໍອາຍຸບໍ່ຫຼາຍປານໃດ ແຕ່ວ່ານ້ຳໜັກມັນໃຫຍ່ກວ່າເກນມັນຢູ່ເນາະ. ອາຍຸມັນບໍ່ກີ້ອັນນັ້ນ ແຕ່ວ່າມັນໃຫຍ່ກວ່າເກນມັນ ເພາະວ່າໝູສອງສາຍ. ນີ້ແຫຼະ ບໍ່ວ່າຈັ່ງວ່າຢາກລ້ຽງສອງສາຍເບິດໝູແມ່ພັນ. ແຕ່ລະມື້ກໍໄດ້ນີ້ພີ່ນ້ອງ ເບິ່ງແຕ່ລະໂຕ ແລ້ວກໍຕ້ອງເຊັກເບິ່ງອີກເນາະ ວ່າໂຕນີ້ສົມມື້ໃດ. ອັນນີ້ແມ່ພັນນີ້ຍາກເລື່ອງການແບບເປະເນາະ. ລ້ຽງແມ່ພັນນີ້ຊິຍາກກວ່າໝູຂຸນຕົງທີ່ວ່າ ຕ້ອງໄດ້ເອົາໃຈໃສ່ກວ່າໝູຂຸນ ກໍຄືຕ້ອງຄວາມຈຳຕ້ອງດີເນາະ ຕ້ອງເບິ່ງອັນນັ້ນອັນນີ້ເປະວ່າໝູໂຕນີ້ສົມມື້ນີ້ ໝູໂຕນັ້ນສົມມື້ນັ້ນ ມັນຕິດບໍ່ ແລ້ວກໍໄດ້ລອງສັງເກດວ່າໝູຕິດບໍ່ຕິດຈັ່ງຊີ້ນະ ທີ່ມັນຍາກກວ່າໝູຂຸນຫັ້ນນະ. ໝູຂຸນກໍມັນບໍ່ໄດ້ຍາກ ມີແຕ່ເກືອອາບນ້ຳ ແລ້ວກໍສີດວິຕາມິນ ສີດຖ່າຍທ້ອງ ເບິດເທົ່ານີ້ໝູຂຸນເນາະ. ມີແຕ່ສ່ຳນີ້ ໝູຂຸນບໍ່ໄດ້ຍາກ ລ້ຽງບໍ່ຍາກ ແຕ່ວ່າມັນລ້ຽງເມື່ອຍກວ່າໝູແມ່ພັນ ຕົງທີ່ວ່າເຮົາເກືອສາມເວລາເນາະ ໝູແມ່ພັນເຮົາເກືອສອງ ຕ່າງກັນຕົງນີ້ພີ່ນ້ອງ. ໝູຂຸນນີ້ມັນກໍຊິເມື່ອຍເລື່ອງ ເວົ້າງ່າຍໆຊະພີ່ນ້ອງ ມັນຍາກຄົນລະແບບເນາະ. ໝູແມ່ພັນນີ້ລ້ຽງບໍ່ຍາກ ແຕ່ວ່າເລື່ອງການເອົາໃຈໃສ່ຕ້ອງດີ ຕ້ອງເປະ. ແຕ່ໝູຂຸນນີ້ລ້ຽງນີ້ບໍ່ຍາກ ການເອົາໃຈໃສ່ນີ້ບໍ່ປານໃດ ແຕ່ວ່າເມື່ອຍເລື່ອງການ ຊ້ວນຂີ້ ອາບນ້ຳເນາະ ເມື່ອຍຕົງນັ້ນ ເມື່ອຍກວ່າໝູແມ່ພັນຕົງນີ້ແຫຼະ. ຜູ້ໃດຢາກລ້ຽງກໍ ຜູ້ໃດຢາກລ້ຽງໝູກໍລ້ຽງໄດ້ພີ່ນ້ອງ ບໍ່ຍາກດອກ. ລ້ຽງແມ່ພັນກໍໄດ້ເນາະ ລ້ຽງ ຫຼືວ່າລ້ຽງເບິດສອງກໍໄດ້ ແຕ່ວ່າກໍຊິຍາກອີກແບບໜຶ່ງເນາະ. ຄັນເຮົາລ້ຽງຢ່າງໃດຢ່າງໜຶ່ງກໍບໍ່ຍາກເລີຍ ງ່າຍໆ. ມາເອົາໄປລ້ຽງເດີພີ່ນ້ອງ ໂຕລະພັນເນາະ ມີ 20 ໂຕທັງໝົດ 20 ໂຕ ມີໂຕງາມໆເລີຍ. ສຳລັບບ່າວອອຍເນາະ ຜູ້ໃດລ້ຽງໃໝ່ນີ້ ຢາກໃຫ້ແນະນຳລ້ຽງຕອນນີ້ເດີພີ່ນ້ອງ ຕອນທີ່ມັນຖືກ ຕອນທີ່ລາຄາໝູຖືກເນາະ ລ້ຽງນີ້ໂອເຄເລີຍ ເພາະວ່າເປີເຊັນເຮົາຊິຫຼຸບນີ້ຍາກ ເປີເຊັນເຮົາຊິຫຼຸບຫັ້ນນະ ເພາະວ່າເຮົາຊື້ໝູນ້ອຍຖືກແດ່ ຈັ່ງຊີ້ນະ ເຮົາຊື້ໝູນ້ອຍຖືກຈັ່ງຊີ້ນະ ແລະເພື່ອເຮົາໄດ້ຂາຍມັນກໍ 4 ເດືອນປາຍເດ້ພີ່ນ້ອງ ມັນກໍແບບອາດຊິໝູຂຶ້ນເນາະ. ຄັນເຮົາໄປລ້ຽງຕອນໝູແພງນີ້ ເພື່ອເຮົາໄດ້ຂາຍມັນກໍ 4 ເດືອນປາຍ ມັນກໍຕົກຢູ່ແບບ ເອົາໄປມາເພື່ອເຮົາໄດ້ຂາຍໝູມັນລົງແລ້ວຈັ່ງຊີ້ນະ. ກໍເລີຍຄັນວ່າຜູ້ໃດລ້ຽງໃໝ່ ບໍ່ຢາກແນະນຳຕອນທີ່ໝູມັນຖືກເນາະ ເພາະເຮົາບໍ່ຮູ້ໄດ້ວ່າໝູມັນຊິຂຶ້ນຊິລົງຕອນໃດເນາະ. ແຕ່ວ່າເຮົາຊື້ໝູນ້ອຍຖືກ ມັນກໍ ມັນກໍຕົ້ນທຶນເຮົາກໍບໍ່ສູງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະພີ່ນ້ອງ. ໝູນ້ອຍບອຍໃນຄອກ ຫຼືວ່າໝູບອຍກໍປະມານນີ້ເນາະ ອັບເດດໃຫ້ເບິ່ງ. ໄປແລ້ວພີ່ນ້ອງ ສະບາຍດີ.